ଚାଲ ଭାଇମାନେ, ଦେଖେଇ ନେମା ଆଜି ଗୋଟେ କାଁ ଗୋଟେ ଅଛି, ଏମିତି କାଁଟା କହିବାର ପଚାର ତାକ ଭିତରେ। ଯୋ ଭିତରେ ଟିକେ ଟିକେ ବୁଲିକରି ଆସ। ଭିତରେ ଟିକେ, ଭିତରେ ଯ। ମସ୍ତ କାୟତମା ଦେଇଛେ, ପଦ୍ମ ଫୁଲ ପୁରା। ଦେଖି ପାରୁଥିବ ଭାଇମାନେ, ଇଟା ଗୋଟେ କାଏ ଗୋଟେ ପାର୍କ ଆଲେ, ପାର୍କ କାଏ ବଲ ଭାଇ। ମସ୍ତ ସୁନ୍ଦର ଦେଖିଥିବ। ଦିଲ୍ଲୀ ତ ଚାର ପ୍ରକାର ଅଛି। ଏଟା ତ ମସ୍ତ ଇ ଗଛ ସାଇଜ କାଟଲେ ଯେ। ଭାଇମାନେ, ସେ ଗଛ ମାନେ ଦେଖାନି ପୁରା ମସ୍ତ ଗୁଲଟୁ ଗୁଲଟୁ। ଆସ ଭାଇମାନେ, ବୁଝ। ନାଇଁ, ଇ ବାଟଲେ ଯିବା ଦେବ ନା। ताजमहल आ रहा, लग रहा ताजमहल। ते काय महल आहे बे? ए इंद्र, ते काय महल बोलवात? ନାଇଁ ଜାନିସ୍। ଆର୍ ରୋଲ କର ବୋଲଛିସ୍। ବାରମା ସେଟା ବନ୍ଦ ହେବ। ଉଡ଼ା ଦେବ, ଉଲ୍ଟା ମାରି ଦେଇଛେ। आगे जाएंगे, देखेंगे, पूछेंगे कौन कौन खाए बोलो पहले। ଆଜି ପୁରା ଏନ୍ତି ଗୋଟେ ଥାନା ଅଛି, ଦିଲ୍ଲୀ ଥାନା ଅଛି, ଚାରଟା ଜାଗା ବୁଲବାର ଅଛି, ଗୋଟେ ତିନିଟା ଜାଗା ବୁଲଲୁ ଜଷ୍ଟ। ଏଇ ଲାଲ କିଲା, ଲାଲ କିଲା କାଏ? ହଁ, ଲାଲ କିଲା ବୁଲଲେ ଖତମ ହେସି। ଆର୍ ଏଇ ମେଟ୍ରୋ ଫେଟ୍ରୋ ଚେକ୍ କରା ଅଛି, ଯାହା ଦେଖାଇବୁ ଦେଖାଇବୁ, ଆର୍ ଏଇ ନାଇଁ ଦେଖାଇଲୁ ବୋଲେ ତୁମେ କିଛି ନାଇଁ ବୋଲାବେ ଆର୍ କାଏ। ମେଟ୍ରୋ ଫେଟ୍ରୋ, ମେଟ୍ରୋ ପଲିଆ ବାଲା। ଭାଇମାନେ, ଏବେ ଯେ ଆମେ ହଁ, ହଁ, କର ରଖା ହେ। ହଁ। ଆମେ ଦେଖନ୍ତୁ ଭାଇମାନେ, ଏବେ ଯାଉଛୁ ଆମେ ଲୋଟସ୍ ଟେମ୍ପଲ୍। ଭିତରେ କେନ୍ତି ଅଛେ, ଦେଖ, ଯାହା ଦେଖାଇବୁ ଦେଖାଇବୁ, ଆର୍ ନାଇଁ ଦେଖାଇଲେ भाग आएंगे। ହଁ? ରାସ୍ତା ପନ୍ ତିନି ପ୍ରକାର ରାସ୍ତା ଅଛି, ମାନେ, ଇ ବାଟଲେ ଆଇବାଟା କି ବାଟଲେ ଯିବାଟା, ନେ? ଡ୍ରାଇଭର ବାଟେ ଦେଖ, ଡ୍ରାଇଭର ବାଟେ ଦେଖ। ଓ, ଡ୍ରାଇଭର, ଆମର ଡ୍ରାଇଭର। ଚିଙ୍ଗଡ଼ି କମ୍ପାନୀ ଭୟଙ୍କର ଫଟୋ ଖରାପ ଅଛି। ଦେଖ, ଏଟା ଚିଙ୍ଗଡ଼ି କମ୍ପାନୀ। ତାପରେ ଏବେ ସେ ଭିତରେ ଯିବୁ ନା, ଭିତରେ ଯାଇକରି ଦେଖବା କେନ୍ତା ବଲ୍ ଅଛି କେନ୍ତା ହେଲେ। ବାକି ବାହାରଲେ ଦେଖିଲେ ମସ୍ତ ପଦ୍ମ ଫୁଲ ପରା, କସି ଫୁଲ ଫୁଟଲା ପରା ଦେଖିଛେ। ବ୍ୟୁଟିଫୁଲ ଜୋନ୍ ପ୍ରକାର। ଏବେ ଆମେ ସିଢ଼ି ଚଢ଼ୁଛେ। ଅଛ ତ ତମେ? ऊपर जाए, वहाँ पर रास्ता नहीं, बंद होता नहीं। नीचे से ऊपर। ପାଣି ଦେବ ରେ କେନ୍ତା? नहीं घुमाएंगे तो बोलोगे नीचे क्या है? और पूरा घूम। हाँ, अभी ऊपर ऊपर से भेजेंगे तो नीचे नहीं जाने का। इधर नहीं जाओ। ଏଟା ହେଲା ମସ୍ତ ସୁଇମିଂ ପୁଲ୍। ପାଣି ମାନେ ତ ମସ୍ତ ପାଣି। ଭାଇନା, ଦେଖି ପାରୁଥିବ ବାସ୍। ଏଟା ବିଟା ପୁରା ବି, ଏଟା ନ ଲୁଦଲେ ମୁଇଁ ଲୁଦଲେ। ଦେଖ, ଟେବଲ୍ ବନ୍ଦ କରି। ଧର ରଖା ନା, ନହେଲେ ଡାଟ ନାଇଁ ଧର, ମୁଇଁ ଫୋନ ରହ ବାଟେ। ଫଟୋ କାଢ଼ବେ କି ଧର? ହଁ, ମୁଇଁ ଫୋନ ଭିଡିଓ ମାନେ ବୋଲବି। ଦେଖ, ଇଆ ଚବଲ କାଜେ। ଫଟୋ ଫଟୋ ନାଇଁ କାଢ଼ୁ, କି ଓଜନ? ମୁଇଁ ଇଟା ଧରିଦେଲେ ଏଠି କାଢ଼ବି ହେଲା। ହଁ। ଏଇ ଜୋରା ନାଇଁ କି ଚବଲ ଚି କାଜେ ଜୋରା ଧରିଲୁଛି। ହେଲେ ଜୋରା ଗାଦା ହେଲା ଦିନ ଦେଖତେ ରହ ମାନେ ହେଦି। ଚବଲ କାଜେ ଜୋରା ଧର, କିଛି ନାଇଁ, ସବୁ ଲୋକ ଜୋରା ମନ୍ଦରେ। ମାଙ୍ଗି କମା ସବୁ ଲୋକ ଯିବାର ବା, କାଇ ବେଲା ବେଲା ଜୋରା ଟିକେ ଗାଦା ଅଛି। ହାଲତେ ସେମିତି ସାନ୍। ହଁ, ହଁ, ଏଠି ଲାଇନ୍। ହଁ, ଯୋ। ଏବେ ବୋଲଛି କି ଜନି ଯିବା ବୋଲছে, ଟେବଲ୍ ପୂଜା କରି ଯା ବୋଲଛି। ସବୁ ଜୋରା ଧରା ଦେବା ଅଛି କେବେ, ସବୁ ଜୋରା ଧରା ମିଲଛି ଅଛି। ଉପରେ କାଏ? ସବୁ ଲୋକ୍ ଚପଲ କେ ହିଟାଇଲାଇ, ଚପଲ କେ ହିଟାଇ କରି ଯିବା ଆଇଛେ ଲୋକ୍ ସବୁ। ଉପରେ କାଏଟା ଅଛେ, ଆମେ ତ ନାଇଁ ଜାନଲା, ନୂଆ ନାଇଁ ଆଇଲା ଲୋକ୍ ଆଏ। ଏ ହିସାବ ନେ, ମହାପ୍ରଭୁ ହିସାବ ନେ ବେଶୀ ବୋଲେ, ଯେତେ ଚପଲ ନାଇଁ ବୋଲେ। ତା ହିସାବ ଆଏ, ନୂଆ ଲୋକ୍ ନାଇଁ ଜାନୁ, ଟିକେ ଦେଖୁଛୁ ସେ, ଲୋଟସ୍ ଟେମ୍ପଲ୍ ନେ ଆଇଲୁ ଛେ ଆମେ। ତା ବୋଲେ ଏଟା ହେଲା ଲୋଟସ୍ ଟେମ୍ପଲ୍। ନାଁ ଫାନ୍ କତରା ଅଛେ ଭାଇ ମାନେ, ଆମର ଭାଷା ତ ଖରାପ ଶୁନି ଯିବେ, କାଇଁ କରବ? ଖରାପ ନାଇଁ ବାବା। କୁତୁବ ମିନାର ଦେଖଲୁ ଆର୍ ଇତି ଆସଲୁ। ଏବେ ଲାଲ କିଲା ଯିବାର ନି? ଲାଲ କିଲା ଯିବୁ ଆର୍ ମେଟ୍ରୋ ନେ ଯିବାର ଆଏ। ମେଟ୍ରୋ ନେ ଯିବୁ ଆଜି। ଗଲେ ବି ଛାଡ଼, ଛାଡ଼। ତାହେଲେ ଆମର ଚପଲ। ଦେଖବା କେତେ ସିଜନ୍ ଅଛି। ବାବାରେ, ମସ୍ତ ଗୁଲି ପରା ଦେଖିଛି। ଷ୍ଟାଇଲିଂ ଗାଡ଼ି ପଟା ଅଛି। ବଢ଼ିଆ ଅଛି ନା, ଦିଲ୍ଲୀ ବୋଲେ ଦିଲ୍ଲୀ। ଏ ଭିତରେ ପୁଣି କାଇଟା ପଡ୍ ରହିସି ନେ? इधर आ जाइए ना। ଲାଇନ୍ ଲାଗଲା ଅଛି ତ, କାଇଁ ବୋଲେ ଲାଇନ୍ ଲାଗିଛି ନା? ହଁ। କିଛି ସବୁ ଧର ଲାଗିଛି। ଆଗେ ଧରଲେ ଯିବ। ଚପଲ ଧରଲେ ଯିବ, ସାଙ୍ଗଲି କାଏ। ହଁ, ଏଲେ ସବୁ ଧରଲେ। ଟାଙ୍ଗି ଦେବ। ଓଇ। ଉଠା ନାଇଁ ଉଠସ୍ତା। ଭିତରେ କାଲି କାୟତ ମନ୍ଦିର ମାନେ ଅଛି, ଶାନ୍ତି ମନ୍ଦିର। जल्दी आ। रास्ते में ना पाए, आप लोग आगे बढ़ जाएंगे। ଜୁତା ଦେଇକରି ଏଠି ଦେଖବା, ମାନେ ଜୁତା ଦେଲେ, ଜୁତା ପିନ୍ଧିକରି ଜୋରା ଦେବାର ଆଏ, ଯେନ୍ତି ସିଷ୍ଟମ୍ ଆଏ। ଭୟଙ୍କର ସିଷ୍ଟମ୍ ଆଏ। फेंकूंगा, चलिए, नीचे पानी में फेंकूंगा, अभी। ଇଠି ଖାଲି ପଇସା ମାଛ ଫିଙ୍ଗଲା ସେଦିନ। 1 ରୁପିଆ, 2 ରୁପିଆ। କାଁ କାଁ ଫିଙ୍ଗଲା ଯେ? कम पब्लिक है।